ສະຫວັດດີຄ່ະພີ່ນ້ອງ, ເຊົ້ານີ້ເຮົາຢູ່ທີ່ຫາດເຈົ້າຫຼາວ ຈັງຫວັດຈັນທະບູລີເນາະ. ຂໍອະນຸຍາດເວົ້າເລື່ອງນະຄະຜົມ ທີ່ຫຼາຍໆຄົນໃຫ້ຄວາມສົນໃຈມາກໆເລີຍ ກໍຄືເລື່ອງນະຄະຜົມ ໂນ່ນນີ້ນັ້ນ ເຂົາໄດ້ຍິນຂ່າວວ່າມີຄົນໂກງເງິນ 50 ລ້ານ, ແຕ່ອັນນີ້ຫຼາຍຄົນກໍຍັງບໍ່ທັນໄດ້ຮູ້ຂໍ້ເທັດຈິງ. ແຕ່ທັງນີ້ທັງນັ້ນ ຂໍອະນຸຍາດເລົ່າເລື່ອງຍ້ອນຫຼັງກັບໄປເນາະ. ຜົມຜິດສັງເກດຫຼາຍໆຄັ້ງ, ຄັນຜູ້ໃດເປັນ FC ຜົມ, ຜົມຊິສັງເກດວ່າ ເອົ້າ ເປັນງານລາດງານຫຼວງ ຫຼືວ່າງານອະໄລກໍຕາມແຕ່ ຄົນຄົນນີ້ຈະໄມ່ຄ່ອຍໄດ້ເຂົ້າມາຮ່ວມງານເທົ່າໃດ. ລ່າສຸດເຫັນຕາຈ້ອຍໄປງານວັນເກີດເພິ່ນຢູ່, ແຕ່ງານມີດຕິ້ງຄັ້ງທີ 1 ຂອງຄ້າຍເພງກໍໄມ່ໄດ້ມາ, ງານໜຶ່ງ ສອງ ສາມ ສີ່ ຫຼືວ່າແມ້ກະທັ່ງງານສົງການກໍໄມ່ໄດ້ມາ. ຄົນເຮົາຈະຫຍຸ້ງແຄ່ໄຫນ, ການໃຫ້ຂວັນ ແລະ ກຳລັງໃຈຂອງພະນັກງານ ຫຼືວ່າຄົນໃນອົງກອນກໍເປັນສິ່ງທີ່ສຳຄັນ. ແລ້ວກະທີ່ສຳຄັນ ຜົມຊິບອກໃຫ້ວ່າ ຄືຄັນເບິ່ງເນາະ ຊີວິດຂອງຄົນເຮົານະ ເດັກນ້ອຍຄົນເນີ້ຍ ເພິ່ງນະຮະ ເພິ່ງຈົບມາ ຫຼືວ່າເພິ່ງທຳທຸລະກິດໄມ່ກີ່ປີ, ເຮີ້ຍ ຄືຊິເຕີບໂຕຄັກແທ້. ຫຼາຍຄົນກໍຊິຍ້ອງວ່າເພິ່ນເກັ່ງ ເພິ່ນໂນ່ນເພິ່ນນີ້, ແຕ່ຜົມຄົນທີ່ເຮັດທຸລະກິດຄືກັນ, ບໍ່ໄດ້ໄປດິດເຄຣດິດ ບໍ່ໄດ້ໄປວ່າອີ່ຫຍັງເພິ່ນ, ແຕ່ຜົມກໍຊິເປັນຄົນໜຶ່ງທີ່ແບບວ່າ ໄປທີລະຂັ້ນ ໄປທີລະສະເຕັບແໝພີ່ນ້ອງ. ແຕ່ບັດທີນີ້ເພິ່ນກໍ ໂອ້ໂຫ ອູ້ຟູ້ ລົດກໍຫຼູ ລ່າສຸດມີຄອນໂດລຽບຮ້ອຍ ກໍມາຊື້ບ້ານແຂ່ງກັບອ້າຍອີກ ໂນ່ນນີ້ ອະລັງການງານສ້າງ ທຸກສິ່ງທຸກຢ່າງ ມາມີຄລີນິກ ມາມີຫຍັງເສຍ. ແລ້ວກໍການເຮັດແປ້ງຄືກັນ, ການເຮັດແປ້ງທີ່ວ່າເຮັດແປ້ງຂາຍ ເພິ່ນກໍບໍ່ໄດ້ຕອບໂຈດປານໃດ. ເພິ່ນກໍເປັນຄົນໜຶ່ງທີ່ແບບວ່າ ຖ້າສົມມຸດວ່າເປັນອ້າຍເພິ່ນເນາະ ພີ່ນ້ອງເນາະ, ອ້າຍເພິ່ນຊິເປັນຄົນທີ່ສ້າງມິດໄມຕີ ສ້າງ FC ເປັນຄົນບໍ່ຍິ່ງເນາະ, ເປັນຄົນບໍ່ໂອ່ງເຂົ້າກັບ FC ສ້າງກັນລະຍານະມິດໃນໂລກໂຊຊຽວຫຼາຍໆ, ແຕ່ເພິ່ນເນີ້ຍຊິບໍ່ຄ່ອຍອຽງເລີຍ. ຄັນເປັນພາສາບ້ານເຮົາກໍຖາມວ່າຍິ່ງບໍ່? ສຳລັບຂ້ອຍກໍຖືວ່າຍິ່ງ, ໂດຍສະເພາະຂ້ອຍຮູ້ຈັກກັບອ້າຍເພິ່ນມາດົນນີ້ ເຮັດນັ້ນເຮັດນີ້ຈັ່ງຊີ້ ຫຼືວ່າທີມງານໃນຄ້າຍເຂົາກໍພໍຮູ້ຈັກເຮົາຢູ່, ແຕ່ເພິ່ນນີ້ເປີດໂຕສິນຄ້າມາ ເຮົາກໍອຸດໜູນ ເຮົາກໍໄປຄອມເມັນໄປຫຍັງຊີ້ ບໍ່ຄ່ອຍຕອບໂຈດ ບໍ່ຄ່ອຍອ່ານ. ເອົາຈັ່ງຊີ້ລະກັນ ຂໍອະນຸຍາດສະຫຼຸບເນາະ, ກຳມັນທຳງານຂອງມັນຢູ່ແລ້ວ, ເງິນມັນບໍ່ມີແຂນມີຂາ. ບົດສະຫຼຸບກໍຄືວ່າມັນມີທີ່ມາທີ່ໄປ. ຜູ້ໃດເຮັດຈັ່ງໃດກໍຂໍໃຫ້ໄດ້ຮັບກຳຈັ່ງຊັ້ນເນາະ, ຜູ້ໃດທີ່ຫາກໍຂໍໃຫ້ຫາຂຶ້ນ ຫາຂຶ້ນ ເຮັດຂຶ້ນ ສ້າງຂຶ້ນ ຂໍໃຫ້ລວຍຍິ່ງໆຂຶ້ນໄປ ແລະກໍຂໍໃຫ້ທຸກຄົນເປັນກຳລັງໃຈໃຫ້ກັບຕາຈ້ອຍ, ເພາະວ່າຫຼາຍໆຄົນເນາະ ພີ່ນ້ອງເນາະ ເຫັນເຂົາເຈີມໍລະສຸມ ເຫັນເຂົາເຈີດຣາມາ ເຫັນເຂົາເຈີພະລັງລົບອະ ຢ່າໄປຊ້ຳເຕີມເຂົາ. ຖ້າເປັນຂອງຕາຈ້ອຍ ພະຍາຍາມໃຫ້ກຳລັງໃຈນ້ອງ, ນ້ອງຄົນເນີ້ຍເຂົາມີເສື້ອເກາະ ເຂົາມີພູມຄຸ້ມກັນ ແລ້ວເຂົາເຈີແຮງຕ້ານມາເຍອະ ເຂົາຜ່ານພົ້ນໄປໄດ້ຢູ່ແລ້ວເນາະ. ແຕ່ໃນສ່ວນຂອງນ້ອງເພິ່ນ ກະຢາກໃຫ້ເປັນໄປຕາມລະບຽບ, ຜູ້ໃດເຮັດແນວໃດເອົາໃຫ້ສຸດ ໄປໃຫ້ສຸດ ໂນ່ນນີ້ນັ້ນ. ບໍ່ແມ່ນວ່າເອົາໄປຂອງເຂົາຊິໄປສຸກສະບາຍ ມັນໄມ່ໃຊ່ ຕົວເອງຍັງໄມ່ໄດ້ປະສົບຄວາມສຳເລັດ ສຳລັບຜົມເນາະ. ເວົ້າມາອີກ ບໍ່ທັນໄດ້ປະສົບຄວາມສຳເລັດ ບໍ່ທັນໄດ້ໄປໄດ້ສວຍ. ເພາະສະນັ້ນ ຊີວິດເທີທຳມະດາ ເທີກໍຕ້ອງໃຊ້ຕົວເທີທຳມະດາ. ອ້າຍເພິ່ນກໍໃສ່ເສື້ອຜ້າທຳມະດາ ໂນ່ນນີ້ນັ້ນ ອາດຈະມີແບຣນນົງແບຣນເນມບ້າງ ແຕ່ນ້ອງສາວນະ ໂອ້ໂຫ ເປັນໄຮໂຊມາກ. ເພາະສະນັ້ນ ລໍດູກັນ. ໃຄມີຄວາມຄິດເຫັນຍັງໄງສຳລັບຄລິບນີ້ ຝາກເຄາະຈໍເຄາະໃຈ ກົດໄລກົດແຊ ແລ້ວກໍຄອມເມັນມາດ້ວຍລະກັນນະຄັບ FC. ຝາກເປັນກຳລັງໃຈໃຫ້ກັບຜູ້ໃຫຍ່ບ້ານຟິນແລນ ຕາຈ້ອຍແດ່ເດີ.